ኦሪት ዘልደት ምዕራፍ 6። ወኮነ ሶበ አኀዙ ይብዝኁ ደቂቀ ሰብእ በዲበ ምድር ተወልዳ ሎሙ አዋልድ ላህያት። ወሶበ ርእዩ ደቂቀ እግዚአብሔር ከመ ሠናያት እማንቱ አዋልደ ደቂቀ እጓለ እመሕያው ነሥኡ ሎሙ አንስትያ እምእለ ኀረዩ። ወይቤ እግዚአብሔር ኢይነብር መንፈስየ ላዕለ እጓለ እመሕያው ለዓለም እስመ ዘሥጋ እሙንቱ ወይኩን መዋዕሊሆሙ 120 ዓመተ። ወሀለዉ እለ ያርብሕ በእማንቱ መዋዕል ውስተ ምድር። ወእምድኅሬሁኒ ሶበ ቦኡ ደቂቀ እግዚአብሔር ኀበ አዋልደ ሰብእ ወለዳ ሎሙ ወእሙንቱኒ ኮኑ እለ ያርብሕ እለ እምፍጥረተ ዓለም ዕደወ እለ አስመዩ ስመ። ወሶበ ርእየ እግዚአብሔር ከመ በዝኀ እከዮሙ ለእጓለ እመሕያው ላዕለ ምድር ወበኵሉ ጊዜ ውስተ እኪት ወኵሉ ኅሊናሆሙ ውስተ እከይ እምንእሶሙ በኵሉ መዋዕሊሆሙ። ወነስሐ እግዚአብሔር እስመ ገብሮ ለእጓለ እመሕያው ላዕለ ምድር። ወሐለየ ወይቤ እግዚአብሔር እደመስሶ ለእጓለ እመሕያው ዘገበርኩ እምገጸ ምድር እምሰብእ እስከ እንስሳ ወአራዊት ወአዕዋፈ ሰማይ ወዘይትሐወስ እስመ ነሳሕኩ ዘገበርክዎ። ወኖኅሰ ረከበ ሞገሰ በቅድመ እግዚአብሔር። ወከመዝ ውእቱ ፍጥረቱ ለኖኅ። ወብእሲ ጻድቅ ውእቱ ወፍጹም ወእምልደቱ አሥመሮ ለእግዚአብሔር። ወወለደ ኖኅ ሠለስተ ደቂቀ ሴም ወካም ወያፌት። ወማሰነት ምድር በቅድመ እግዚአብሔር ወመልአት ዐመፃ። ወርእያ እግዚአብሔር ለምድር ከመ ማሰነት ወከመ አማሰኑ ፍኖቶሙ በዲበ ምድር ኵሉ ዘሥጋ። ወይቤሎ እግዚአብሔር አምላኩ ለኖኅ ጊዜሁ ለእጓለ እመሕያው በጽሐ ቅድሜየ እስመ መልአ ዐመፃ ዲበ ምድር እምኔሆሙ ወናሁ አነ እደመስሶሙ እምድር። ወግበር ለከ ታቦተ እንተ ዕፅ ርብዕተ ወትቀብኣ እንተ ውስጣ ወእንተ አፍአሃኒ በፒሳ ወከመዝ ትገብራ 300 በእመት ኑኃ ወ50 በእመት ርኅባ ወ30 በእመት ሠራ። ወመስኮተ ግበር ለይእቲ ታቦት። ወሶበ በጽሐት ለተፈጽሞ አሐቲ እመት እንተ ትተርፍ ግበር ህየ ኆኅተ ውስተ ገቦሃ ወግበር ላቲ ማዕርጋተ ተጽራሕ ወተሥላሰ ግበር። ወናሁ አነ አመጽእ ማየ አይኅ ዲበ ምድር ወእደመስስ ኵሎ ዘሥጋ ዘቦ መንፈሰ ሕይወት ዘሀሎ ላዕለ ምድር ወዘሀሎ መትሕተ ሰማይ ወይመውት ኵሉ ዘሥጋ። ወአቀውም ኪዳንየ ምስሌከ ወትበውእ አንተ ውስተ ታቦት ወብእሲትከ ወደቂቅከ ወአንስትያ ደቂቅከ ምስሌከ። ወእምኵሉ እንስሳ ወአዕዋፍ ወዘይትሐወስ ወእምነ ኵሉ አራዊት ወእምኵሉ ዘሥጋ ታበውእ ምስሌከ ውስተ ታቦት ተባዕተ ወአንስተ። እምኵሉ አዕዋፍ ዘይትሐወስ በበዘመዱ ወእምኵሉ እንስሳ በበዘመዱ ወእምኵሉ አራዊተ ምድር በበዘመዱ ይበውኡ ኀቤከ በበክልኤቱ ከመ ይሴሰዩ ምስሌከ ተባዕተ ወአንስተ። ወንሣእ ለከ እምነ ኵሉ መባልዕት ዘይሴሰዩ ወአስተጋብእ ኀቤከ ወይከውነከ መብልዐ ለከ ወለኵሎሙ አራዊት ወእንስሳ። ወገብረ ኖኅ በከመ አዘዞ እግዚአብሔር አምላክ።